ହ୍ୟାଲୋ ଫ୍ରେଣ୍ଡ, 2026ର ଯେନ୍ଟା D.El.Ed ଆମର୍ ଏକ୍ଜାମ୍ର ଯୋଉ ନୋଟିସ୍ ଆସିଥିଲା, ଯେନ୍ଟା ଆପ୍ଲିକେସନ୍ ଆପ୍ଲାଏ କରବାର୍ ଲାଗି, ଅନଲାଇନ୍ ଆପ୍ଲିକେସନ୍, ସେଟା ଆମର୍ ଡେଡ଼ଲାଇନ୍ ହେବାକେ ଯାଉଛେ। 27/5/2026ରୁ 2:30ରୁ ଆପ୍ଲାଏ ଆରମ୍ଭ ହେଇଥିଲା ଏବଂ ସେଟା 18/6/2026 ମିଡ୍ ନାଇଟ୍ ତକ୍ ଚାଲବା। ଆର୍ ମାତ୍ର 2 ଦିନ ରହେଲା। ଆର୍ ଆପଣ ଏଡ଼ିଟ୍ କରିପାରବେ ଅନଲାଇନ୍ ଆପ୍ଲିକେସନ୍, ଯେନ୍ଟାକି ଦେଖୁନ୍, ଏଟା 19/6/2026ରୁ 20/6/2026 ତକ୍। ଯଦି କୌଣସି ତ୍ରୁଟି ରହେଲା ବୋଲେ ଆପଣ 1553335ରେ ଫୋନ୍ କରିକି କିମ୍ବା ଏ ନମ୍ବର ଯେନ୍ ଦେଇଛେ, 18345677 0, ଏଥିରେ ଅଲ୍ ୱାର୍କିଂ ଡେ ଯେନ୍ଟା ରହୁଛେ, 6 AM ରୁ 10 PM ରେ ୱାର୍କିଂ ଡେ ହିସାବରେ, ଯେନ୍ଟା ୱାର୍କିଂ ଡେ ଥିବା, ଛୁଟି ନାଇଁ ଥିବା, ସେଦିନ ଆପଣ ଫୋନ୍ କରିକିରି ଆପଣ ତ୍ରୁଟି ଯେନ୍ଟା ଜନେଇ ପାରବେ। ଆର୍ ଏଟା ଆପ୍ଲାଏ ଯେନ୍ କରିପାରେ, ୱେବସାଇଟ୍ଟା ଥିଲା ଏଟା samsodisha.gov.in, ଆଉ ଏଟା scert.odishagov.in ରେ। ଆର୍ ମାତ୍ର ଏଟା ଆଜି ହେଲା 17 ବୋଲେ କାଲକେ ମିଡ୍ ନାଇଟ୍ ତକ୍ ଚାଲବା D.El.Ed। ଯେ ଯେନ୍ ମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ଆପ୍ଲାଏ କରିଦଉନ୍। ଆର୍ ଏଥିରେ ଯେନ୍ଟା ଫିସ୍ଟା ରହୁଛେ, SC ST ଲାଗି 300 ରହୁଛେ, ଆର୍ OBC, general, SEBC ଲାଗି 500 ପେମେଣ୍ଟ ଫିସ୍ଟା ରହୁଛେ। ଏଇଟା ଯେନ୍ଟା +2ରୁ ଆମର ନଉଛେ, ଆପଣମାନେ ଜାନିଥିବେ। ଆର୍ ବେଶୀ ମାତ୍ର ନାଇନ, ଡେଡ଼ଲାଇନ୍ ହେବାକେ ଯାଉଛେ। ସେଥିର୍ଲାଗି ଆପଣମାନେ ଯେ ଯେନ୍ତା CT apply କରବାର୍ ଅଛେ, ପଢ଼ାପଢ଼ି କରୁଛନ୍, CT ଆପ୍ଲାଏଟା କରିଦଉନ୍। ଆର୍ ଏଇଟା ଯେନ୍ଟା ଏକ୍ଜାମ୍ଟା ହେବା, କମ୍ପ୍ୟୁଟର ବେସିସ୍ରେ CBT ମୋଡ଼୍ରେ ଏକ୍ଜାମ୍ ହେବା। ଧନ୍ୟବାଦ।